Hello guys, welcome to my new video. ଏଥର ଆମେ ଅଛୁଁ ଜଙ୍ଗଲରେ, ଭୋଜି କରି ଆସିଛୁଁ। ଆଉ ଯାଉଛୁଁ ଏଛନକା କାଠ ନେଇ। ପାଇଲୁ ନା, କମ୍ ପାଇଛୁ କାଠ, ବାକି ଆଉ ଟିକେ ନେଇଯାଉଛୁ କାଠ। ଧର, ଏଇଟା ଧର। ଧର ନା ଇଏ ତମେ। କିଏ ଭୋଜି କରୁଥିଲା, କାଠ ପଡ଼ିଛେ। କିଏ କର, ଚାଲୁନ୍ ଯିବା ଏଛନକା। ଭିଡ଼ିଓ କରୁଛୁ? ହୁଁ। क्या बोला तूने? ଏତେ କାଠ ଆନିଛ, ହେଇଯିବା ଏତେ କାଠ। ଏନେ କାଁ ବସେଇଛ? ପାନି ବସେଇଛ। Not bad. Everything is possible. ଓଏ, ତିନି ତିନିଟା ପକେଇଲେ କେତେ ଦେବୁ? You are right now. ଏଟା ଦେଖାଯାଉନି, ପଡ଼ିଗଲା। ଏଇଟା କାଁ ହେଇଯିବ? ଏଟା ଜହ ହେଇଗଲା। ଏ ହରିନାମ, क्या हुआ? अच्छा लगा मेरा मजाक? ଏ ଡୁବୁଛି ରେ, କୁକୁର ପଚାରୁଛି। ହେଲା। ଏ ସୀତମ ଭାଇ, ତ କାଣା କାଟବାର୍ ଲାଗି ଦାୟିତ୍ୱ ଦିଆ ହେଇଛେ? ହଁ, ମତେ କାଟବାର୍ ଦାୟିତ୍ୱ ଦିଆ ହେଇଛେ। ଭାଇ, ଭଲସେ ଗୁଲା ଟିକେ। ଘାଣ୍ଟିବ। ଦେଖି ଭଲସେ ଘାଣ୍ଟି। ତ ନିଆଁ ଜଲା ତ ଦାୟିତ୍ୱ ନିଆଁ ଦିଆ ହେଇଛେ। ଏଟା କାଣା ଷ୍ଟାର୍ଟ ହେଲା ନା? ଡାଲି। ଡାଲି। ଡାଲମା, ଡାଲମା। ଏ ତ ଦହି ଭାତ, ଦହି ଭାତ। ନା ଭାଇ, କେନେ କାମ କୁମା କରୁଥିଲ ମାନେ? ପକୋଡ଼ା ପକୋଡ଼ି ଛାଣା ଛାଣି କରୁଥିଲ ନେ? ନାଇଁ, ନାଇଁ, ଫାର୍ଷ୍ଟ ଟାଇମ୍। First time. Pakora ଲାଗି ଚାଲିଛେ ତିଆରି। ଜଲ୍ଦି, ଜଲ୍ଦି ବନା। ଦହି ଟିକେ ଦିଅ, ଦହି ଟିକେ ଦିଅ। ଟିକେ ବୋଲେ କେତେ? ଦହି ଅଧା ଦେ, ପୁରା ଅଧା। ଅଧା। ଡାଲିକେ ଫଟୋ ଖିଚି ଯାବେ। ଆହୁରି? ଆହୁରି, ଆହୁରି। ବେସ୍। ହେଲା, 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 ହେଲା। ହେତ୍କି, ହେତ୍କି। ଉପରୁ ବଏଲେ ତ ବେଶୀ ସିଝିବା। ହଁ, ଚାଲ, ଚାଲ, ଷ୍ଟାର୍ଟ, ଷ୍ଟାର୍ଟ। ପକା ରେ, କାଁ କରୁଛୁ? ହ୍ୟାଲୋ। ନାଇଁ, ଭୋଜି କରି ଆଇଛେ ନା। ହେନ୍ତା ନାଇଁ ଗୁଲା, ହେନ୍ତା ନାଇଁ ଗୁଲା। ସବୁ ଟିକେ ଥାଉ କରବୁ, ତାର ପରେ ଲଟକି ଯିବା। ଚଲ ବା, ତେଲ ନାଇଁ କର, ନାଇଁ କର। ତୁଇ ପକାବୁ, ପକେଇ ଚାଲ। କାଁ କରୁଛୁ? ଆବେ, ଦୁଇ ଦୁଇ ପିସ୍ ହେବା କି ନାଇଁ? କାହିଁ ହେନ୍ତା ହଉଛି? ହେଟା ଟିକେ ଗଲେ କାଣା ଓହ୍ଲାବୁ? ପକୋଡ଼ା ହେଇଗଲା ରେଡି। ବେଲ, ବେଲ, କାଁ କଲ? ବେଲାଟା। ଜଣେ, ଜଣେ ଜଲଦି ଖାଅ ତ, କେନ୍ତା ଲାଗୁଛି ଦେଖ। ଦେଖ। ଜଣେ ଖାଅ, ଦେ, ମୁନା ଦେ। ବୁଝବା? ଲୁଣ ଟିକେ ଦେଇଦିଅ ଟିକେ। ଠିକ୍ ଅଛେ। ହଁ, ବିଟ ଲୁଣ, ବିଟ ଲୁଣ ଦିଅ। ନା, ଲୁଣ ଭଲ ଅଛି, ଲୁଣ ନାଇଁ ଦିଅ। ଲୁଣ ଠିକ୍ ଅଛେ। ଲାଗୁଛି ରେ, ଭୋକ ଏକ। ଗୁଟେ ବାଲ୍ଟିନ ଖାଲି କରାହେଇଛି ପକୋଡ଼ା। ଆରେ ବାବା! ବାବା! ଟାଇମରେ ଟିକେ ଖାଇନା। ଭାଇ, ସଇଲା? ସଇଲା, ଦେଖୁଛୁ କି ନି? କେନ୍ତା ଲାଗୁଛେ? ଏକ ନମ୍ବର ନା। ହେରା ଗୋଟେ ବରିରେ କରିଦେ। ବିଟ ନୁନ ଟିକେ ଆନ। ଟେଷ୍ଟି। ଏଇ ପକୋଡ଼ିଟା ଯେନ୍ ଛାନୁରେ ମୁଇଁ ସୁପର। कौन हैं ये लोग? ଫେମସ୍ ହେଇଗଲାଣି। ଏଟା ଖାଏସ। ମସ୍ତ ଲାଗୁଛି ବେ। ଲାଲ ଟହ ଟହ ଦେ। ଏ ସଜନ! Oh no! ଏ ଚିକେନ ପକୋଡ଼ା ମେନ୍ ଜିନିଷଟା ନାଇଁ, ଯେନ୍ଟା କି ସସ୍। କା ମୁଇଁ ଘିନିଥିଲି ଏଟା, 70 ଦେଇଥିଲି। झूठ बोलो, बार बार झूठ बोलो। ଆସେ, ଆସେ, ସବେ ଆସେ, ସବେ ଆସ। ଏ ନଲି ଛାଡ଼ କଥା, ନଲି। ନାହିଁ ତ ଚାବି। ନା। ଓ ବେ। ଦେଖ ମତେ ଖାଲି, ମୁଇଁ ବି ଛାନି। କାଇଁ? ଇ ଦୋ। ଦେବା ଟିକେ। ଭଲ। ମା। ଦେଖା। ବିନୁ ଟିକେ। ଭୋଜନ? ହଁ, ବେଗାର ହେନା ସିଙ୍ଗଡ଼ା ଖାଇଦେଲା ବୋ। ସିଙ୍ଗଡ଼ା ନାଇଁ। वाह, क्या सीन है, वाह, क्या सीन है! ये है पापड़। खाएगा थप्पड़। मारो, मुझे मारो, मारो, मुझे मारो, मारो। नहीं, ये मजाक हो रहा है, एक सेकंड यार, मजाक हो रहा है। समझा क्या इशारा, लाला? ଏଟା ହଉଛେ ମଟନ। ଏ ଲୁଣ ଟିକେ ଦିଅ, ଲୁଣ ଟିକେ ଦିଅ, ଲୁଣ ଟିକେ ଦିଅ। କ୍ୟାମେରା ପକେଇଲି। ଇଟା ମୁଇଁ 2-1 ଫିକ୍ସ ବୋ। ଇଏ। 2-1 ଫିକ୍ସ। नीलू, ଇଟା 2-1 ଫିକ୍ସ। हाँ भाई, कैसी लगी? ଭାବୁନି ଯୋଡ଼େ। ଅଣ୍ଡା ଭୁଜିଆ, ଚିକେନ, ଇଟା ଅଛେ ମଟନ, ଭାତ, ଡାଲି। ଏଛେନ୍ ଖାଇମୁ ଆମେ। महाकाल का धमाकेदार से ठोक दीजिए, 5000 लौंडे दिख जाना चाहिए। ये 4000 के लिए मैं यहाँ पे नहीं खड़ा हूँ।